जय जगन्नाथ सांग माने सांग माने ये आमे वीडियो देखते आसचे आमे न सॉरी मु एकला आसे ना आज मो घरणी मो घरणी को भी नहीं आसती सबुदिन गोटे घरे खाई पी की शुई जीव चाल मो टिके आमे बाली कादो माटी घर छुआ तेणु आमे माटी बाली टिके न चलने हबो तेणु ताकू भी नहीं आसती से देखुनी कहीं चलती मा पुओ आउ देखा मु कहली चाल देखु एथर कमी धान भल होई ना ହେଇନି हाँ हेलो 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 ये देख मु तू भाबु मिछ कुए ना मु देख को ହେଇଛି ନା ହେଇନି ଭଲ କ ଏଇଟା ତ ତୋଳା ଏଇଟା ତୋଳା ଗାଡ଼ିଟା ବୁଝିଲୁ ଏଇଟା ତୋଳା ଗାଡ଼ିଟା ଆଉ ବାକି ସେଇଟା ଦେख ସେଇଟା ପ୍ରଥମ ଲଗା ହେଇଥିଲା ନା ହଁ ଦେଖୁଛୁ ମାନେ ଧାନ ଗଛ ଦେଖ କେ ରକମ ହେଇଛି ଦେଖ ସୁନ୍ଦର ଟିକେ କହିଦେ ଆମ ସାଙ୍ଗମାନଙ୍କୁ ଟିକେ କହିଦେ କଣ ସୁନ୍ଦର ହେଇଛି ଭାଇମାନେ ସୁନ୍ଦର ହେଇଛି ଭାଇମାନେ କ ଭଲ ହେଇଛି ସୁନ୍ଦର ହେଇଛି ଆପଣ ମାନେ ଚାଷ କରିବେ କ ଭଲ ହେଇଛି ଆପଣ ମାନେ ବି ଚାଷ କରିବେ କବେ ଆପଣ ମାନେ ବି ଚାଷ କରିବେ ବହୁତ ଭଲ ହେଇଛି ଧାନ ଧାନ ଗଛ ଭଲ ହେଇଛି ଏପର୍ଯ୍ୟନ୍ତ ଫଳି ନାହିଁ ନା କଣ ହଁ ବାକି ଆଉ ବିଲ ଦେଖ ମୁଁ ତୁମକୁ କହୁଛି ନା ବର୍ତ୍ତମାନ ଦେଖ ଏତେ ଭଲ ହେଇଛି ମାନେ ଆମ ପାଖ ବିଲ ବି ଆମର ଭିତରେ ଲାଗୁଛି ଦେଖ କହ ଦେଖି ଅନୁମାନ କର କେଟା ଆମର ପର୍ଯ୍ୟନ୍ତ ଜଣା ପଡୁଛି ଆଉ ସେଇ ସିଆଡ଼େ ଦେଖ ଆଉ ସେଠି ଅଧିକା ଜାଗା କିସ ନା ତଳିବେ ଏ କଥା କହବେ ଠିକ ଥେବେ ମୁଁ ତୁ ତ ନା କି ମୁଁ ତଳି କଣ କହନ୍ତି ହଁ ତଳି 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 କେତେ ସୁନ୍ଦର ଲାଗୁଛି ମୌସମ ପାଗ ବି ବଢିଆ ନା ମେଘ ଧରିଛି ନା ବର୍ଷା ହଉଛି ସୁନ୍ଦର ଆଉ ତ ଯାହା ବି ହଉ ଦେଖ ଇଏ ମୁଁ କହୁଛି ନା ଟିକେ ଘାସ ହେଇଛି ଦେଖ ତ ଘାସ ହେଇନି ଦେଖ ମୁଁ ଭାବୁଛି ଆଉ ସାର ଦବାନି ବୁଝିଲୁ ନା ଏତେ ଚେହେରା ଏତେ ସାର କିସ ହବ ହଁ କି ନା ଆଉ ତ ବିନା ସାରରେ ସାଙ୍ଗମାନେ ବହୁତ ସୁନ୍ଦର ହେଇଛି ତଥାପି ଦବା ନା କ'ଣ ଟିକେ କହିବେ ଟିକେ ଭଲସେ ଦେଖି ଦେଉନି ସେ ଗଛ ମାନେ ମୁଁ ଆରଥର ଆସିଥିଲି ଆରଥର ଆସିଥିଲି ମାନେ ଟିକେ ଫାଙ୍କା ଫାଙ୍କା ଦେଖାଯାଉଥିଲା ଏଥର ପୁରା ଭିଡ଼ି ଯାଇଛି ବୁଝିଲ ଆଉ ମଝିରେ ମଝିରେ ବିଲକୁ ନ ଦେଖତେ ଆସିଲେ ନା ବିଲ ମନ ଦୁଃଖ ହବ ବୁଝିଲୁ ନା ତେଣୁ ଆମେ 2 ଦିନରେ 3 ଦିନରେ ବିଲକୁ ନିହାତି ଆସିବା ଦରକାର ହଁ ତେଣୁ ନହେଲେ ବିଲ କ'ଣ କହିବ ନଗେଇ ଦେଇ ଚାଲିଗଲେ ବର୍ତ୍ତମାନ ଦେଖା ଦର୍ଶନ ନାହିଁ ଟିକେ ଆସି ଗଣ୍ଡାଡ଼ି ଫଣ୍ଡାଡ଼ି ଦେଇକି ଟିକେ ଯିବା କଥା ବୁଝିଲୁ ନହେଲେ ଧାନ ଗଛ ବି ମନ ଦୁଃଖ କରିବ ବୁଝିଲୁ ନା ତେଣୁ ସେଟା ଆମର ଭୁଲ देख मु आज आसली बोली तोते कहली चाल जीवा नन तो किस कहतुलु जीवानी देख आसिले आखिरे देखिले ए केमति लागुची तेणु चाष करछे माने बिल को आसीबा निहाती दरकार क सांग माने चाष बास कले बिल को आसीबे तार मजा अलगा खुशी अलगा क माने चाष करिवे माने बिल को 2 दिन रे 3 दिन रे थोरे निहाती जीवा दरकार आसीबा दरकार जीवा दरकार तारे जाई कोन कहबे टिके माने पसी पुसाकी टिके कोन कोन देखि दुखाकी बाची बुचाकी जीवा ना कोन आउ मनटा भी कोन खुशी नागियो जे जाओ देखि देले एमती छि कि सेमती छि हो कि ना बाकी आमो सांगरे आमो पुओ भी आछि तेणु बहुत खुशी नागुछि आमो छुआ कहला मु भी जिमी तम सांगरे चलो तेणु बहुत भल थैंक यू समस्त को आ सांग माने आमे तो बिल बाड़ी सबड़ा आसचे आपण माने भी जीवे हमको कोन कोन हेची न हेची टिके कहबे आपण को सेपटे केमती हेची टिके कहबे हमर एपटे तो सुंदर हेची समस्त काहारी खराब हेनी एथरो ए वर्ष माने काहार केमती पतला हेची किंतु गछ सब ए रकम हेची तनो सुंदर हेची आ बिल देखि दुखा की पळेबा वर्तमान समय हे गला केते कहले समय हे गला 5:45 माने संध्या हो छुआ को नहीं आसছে ना तेणु जल्दी पड़ेगा ना कौन हाँ आउ टिके सियाड़े अंडाड़ी फंडाड़ी देखा पेड़ी जदि टिके अधे थिबो नथिबो तापरे पड़े जीवा को सांग माने आमे बोल रहे छे आपण माने घरे रहबे आम वीडियो टिके टिके देखिबे को
ସାଙ୍ଗମାନେ ଖାଲି ଭାଇମାନେ ଆଉ ତ ଭଉଣୀମାନେ ଦେଖିବେନି ଖାଲି ଭାଇମାନେ ସବୁ ଭିଡ଼ିଓରେ ଭାଇମାନେ ସେ ଭଉଣୀ ଆଗେ ଯିବେ ସେମିତି ନୁହେଁ କହ ସାଙ୍ଗମାନେ ଜୁତା ଦେଖାନି ବେ ଜୁତା ଦେଖାନି ହଁ ସାଙ୍ଗମାନେ ଆଚ୍ଛା ଆମେ ବହୁତ ଖୁସିରେ ଅଛୁ ଆଚ୍ଛା ତୁମେ ବି ଖୁସିରେ ରହିବ ଆଚ୍ଛା ନହେଲେ ଜଣେଇବ ଆଚ୍ଛା ଆହୁରି ଆମ ଭିଡ଼ିଓ ଟିକେ ଦେଖିବି ଆମ ଭିଡ଼ିଓ ଟିକେ ଦେଖିବେ କମେଣ୍ଟ କରିବେ ହଁ ରଖୁଛେ ରଖୁଛ ବାଏ ବାଏ ଟାଟା ଜୟ ଜଗନ୍ନାଥ ଜୟ ଜଗନ୍ନାଥ